ໂອ້ ເພື່ອນໆ. ສະບາຍດີພໍ່ແມ່ພີ່ນ້ອງທຸກຄົນ ມື້ນີ້ກໍຂ້ອຍຊິມາເຮັດໝາກລະເບີດໝາກໂມງເນາະ ດ້ວຍຢາງຍືດເນາະ. ຂ້ອຍດິນຈາກເດັກນ້ອຍທີ່ບ້ານເຮົານີ້ ໂຫ ມັນໄດ້ມາເສຍກູເບິດເລີຍ ເບິດກະຈອກແທ້ວ່າເນາະ. ມາ ຊິເລີ່ມເຮັດເລີຍ ປະມານ 300-400 ກວ່າອັນເນາະ ມື້ນີ້ເດີທຸກຄົນ. ມາເລີຍ ເລີ່ມກັນເລີຍທຸກຄົນ. ອັນທີໜຶ່ງເດີ ໃສ່ເຂົ້າໄປເລີຍເນາະທຸກຄົນ. ແມ່ງ ກູໃສ່ໄປເຂົ້າໄປເດີ ກູມືສັ່ນເສີຍ. ມາ ອັນທີໜຶ່ງເນາະ ເຮົາຊິລອງລະເບີດເບິ່ງ. ກູວ່າກູກິນດີກວ່າ ມາລະເບີດດີໄໝເພື່ອນ? ເຮົາຈະໃສ່ໄປເລື້ອຍໆ ນະຄັບຜົມ. ເພື່ອນໆ ຕອນນີ້ເຮົາກໍທຳມາໄດ້ເຄິ່ງໜຶ່ງແລ້ວ ແຕ່ວ່າມັນຍັງໄມ່ມີວີ່ແວວວ່າມັນຈະແຕກເລີຍ ເພື່ອນໆ ເບິ່ງເດ້. ໂອ້ໂຫ ໂອເຄ ເຮົາມາໃສ່ເບິ່ງ ເຮົາຈະໃສ່ໃຫ້ໝົດນະ ວ່າມັນຈະເປັນຍັງໄງເພື່ອນໆ. ມັນບໍ່ແຕກເພື່ອນໆ ເຮີ້ຍ. ໂອ້ໂຫ ມັນບໍ່ແຕກເສີຍວ່າເພື່ອນ. ໄມ່ເປັນໄລ ເຮົາມີວິທີລັບ ຕ້ອງໃຫ້ ຍັງໄງເຮົາຕ້ອງເຮັດໃຫ້ມັນແຕກໃຫ້ໄດ້ ເພື່ອນດູດິ. ເນີ່ຍຄັບເພື່ອນ ມັນກໍແຕກແລ້ວດິ ຢ່າງເງີ້ຍ. ໂອເຄເພື່ອນ ອັນນີ້ໃຊ້ໄມ່ໄດ້ຜົນເລີຍເສີຍ ແບບເດັກກະປຸກເອົາມາໃຫ້ຜົມ ດິນໄມ່ໄດ້ເສີຍ ສັດເອີຍ. ດຽວຂໍມາປອກກິນດີກວ່າ ໄອ້ສັດ ດີກວ່າມາທຳໃຫ້ມັນລະເບີດດີກວ່າໄໝເພື່ອນ? ເບິ່ງນີ້ຄັບ ໂຄດຫຼາຍຄັບເພື່ອນໆ ດູຊິຄັບ ຜົມກິນກ່ອນນະຮະ. ເມື່ອກີ້ໝາກໂມງຫັ້ນມັນບໍ່ແຕກເນາະທຸກຄົນ. ເຮົາຊິມາລອງລະເບີດອັນນີ້ເບິ່ງ ໝາກອຶເນາະທຸກຄົນ. ມາ ລອງມາທຳເບິ່ງ. ເມື່ອກີ້ຫັ້ນໝາກໂມງຫັ້ນບໍ່ແຕກເນາະເພື່ອນ. ເບິ່ງ ຂ້ອຍວ່າອັນນີ້ໜ້າຊິແຕກນະ ຫຼືຈັ່ງໃດບໍ່ ໜ້າຊິແຕກຫຼືບໍ່ແຕກເພື່ອນ. ເບິ່ງ ມັນຄືຫຍັງຄັບເພື່ອນ? ມັນກໍຄືໝາກອຶນັ້ນແຫຼະ. What the fuck? ເບິ່ງ ຍັງດິນ ໃກ້ຊິເບິດແລ້ວທຸກຄົນ. ໂອ້ ເພື່ອນໆ ດູ ເບິ່ງ ມັນກໍແຕກໃກ້ຫູມັນນະຄັບເພື່ອນໆ ເບິ່ງດິ. ໂອ້ໂຫ ເບິ່ງ ເບິ່ງ ໂອ້ໂຫ ເພື່ອນໆ ເບິ່ງດິຄັບ. ໂອ້ໂຫ ມັນແຕກເສີຍຄັບເພື່ອນໆ. ໂອເຄ ເສືອສຸດຍອດມາກເລີຍ ປະມານນີ້. ເຮົາຂໍ ເອົານີ້ອອກກ່ອນ ໝົດກ່ອນນະຄັບຜົມ. ໂອ້ໂຫ ຜົມວ່າໃສ່ເຍີະພໍສົມຄວນ ແຕ່ວ່າມັນແຄ່ອອກໄປໂຫມັນ. ໂອເຄ ຖ້າຊອບກໍຢ່າລືມກົດໄລໃຫ້ຜົມດ້ວຍນະຄັບເພື່ອນ ເບິ່ງ. ໂອເຄ ສຳລັບຄລິບນີ້ໄມ່ມີອະໄລມາກ ຖ້າຊອບກໍຢ່າລືມກົດໄລ ກົດແຊ ກົດຕິດຕາມໃຫ້ຜົມດ້ວຍຄັບ. ສຳລັບຄລິບນີ້ໄມ່ມີອະໄລມາກ ຂໍລາໄປກ່ອນນະຄັບ ເຈີກັນໃໝ່ EP ໜ້າ ບາຍ.